ମନ୍ଦିର ପାଖେ ପହଞ୍ଚି ଗଲୁନ। ସେ ମନ୍ଦିର, ମନ୍ଦିର ଭିଉ। ଜୟ ଜଗନ୍ନାଥ, ଓଡ଼ିଆ ବ୍ଲଗର ଆପଣଙ୍କୁ ସ୍ୱାଗତ। ତ ଆମେ ଏବେ ବୁଲି ଯିମୁ ଗୁଟେ ନଦୀକେ। ତ ଏଛେନ୍ ଆମେ ବାହାରୁଛୁଁ, ଅଲରେଡ଼ି ବାହାରି ସାରିଛୁଁ, ମୁଇଁ, ସଭାତ ଆଉ କିଶୋର। ତ ଚାଲୁନ୍, ଭିଡ଼ିଓକେ ଦେଖୁନ୍ ଏଣ୍ଡ ତକ୍। ତ ଫାଇନାଲ ଆମେ ବାହାରି ପଡଲୁନ, ଆଗେ ଯାଉଛନ୍ ସଭାତ ଆଣ୍ଡ କିଶୋର। ଚାଲୁନ୍, ଏନ୍ଜୟ କରୁନ୍ ଲାଷ୍ଟ ତକ୍, ପୁରା ଏନ୍ଜୟ ହେବାର ବାଲା ଅଛେ। ଟେଂ ଟେଂ ଟେଂ। ତ ଫାଇନାଲି ଆମେ ବାହାରି ପଡଲୁ ଆମର ବାଇକ୍ ପାଖରେ। ଦେଖ ମେନ୍ ରୋଡରେ, ତ ମେନ୍ ରୋଡରେ ଏବେ ବ୍ରିଜ ପଡବା, ତ ବ୍ରିଜ ଉପରେ ଆମେ କ୍ରସ୍ କରମୁ, ଆଉ ବ୍ରିଜ ତଲେ ହେଇକରି ଆମେ ଯିମୁ ସେ ଡ୍ୟାମ୍ ନିକେ। ତ ଆଉ କିଛି ସମୟ ପରେ ପହଞ୍ଚି ଯିମୁ। You don't like the lights, but it's camera time. Said take the picture, but you rolled your eyes. Now I'm mortified and still terrorized. Push me behind to get me. ତ ଗତିରେ ମହାବିପତ୍ତି। ଆଉ ଆମ ବାବା ପଶ୍ଚିମ ଉଡୁଛେ କେନ୍ତା, ମୋ ପାଖରେ ଆଗାଡ଼ି ଉଡୁଥିଲା। ଏ ବାପା, ବାପା, ୱାଓ। ତ ଫାଇନାଲି ଆମେ ପହଞ୍ଚି ଗଲୁନ। କ୍ୟାମେରାମ୍ୟାନ୍, ଟିକେ ନଦୀ ଦେଖ, ନଦୀ ଆଡ଼େ ଦେଖିପାରୁଥିବେ, ଏଇ ନଦୀ ଟିକେ ଯିମୁ ଆମେ। ତ ଆମେ ଯାଉଛୁ, ରାସ୍ତାରେ ଅଛୁ, କେନ୍ତା ବ୍ୟୁଟିଫୁଲ ଦେଖ, ପୁରା ନଦୀ କେନ୍ତା ଫୁଲ ମାନେ ଫୁଟି ଯିବାର, ମସ୍ତ ଲାଗବା। ଦେଖା ଟିକେ। ଫୁଲ ଦେଖ, ଫୁଲ। ଖତରନାକ ଫୁଲ ୟାର, ମାନବାର କେ ପଡବା। ଦରକାର ତ ବିଲ୍ଡିଂ ବି ଯିମା ନା ହୋ। ହଁ। ଦରକାର ପଡଲେ। ଯିମା ଆଜି। ପୁରା ଉପରକେ ଚଢମା ଥରେ। ହଁ, ଉତୁରମା। ଦେଖମା, ଟ୍ରାଏ କରମା ଚଢବାର୍ ଲାଗି। ଦେଖମା ତ ମରମା କି? ହଁ। କିଶୋର କା ଘଟେ ଗମା? ହଁ, କିଶୋର ଡେଗମା ତ ଡେଗମା ଆମେ ନାଇଁ କି? କିଶୋର ଯଦି ଇ ଯେତ୍କି ନଦୀରେ ଫୁଲ ଅଛେ ସବୁ ତୁଲବ। ହଁ। ମାଲି ବନାବ ଆର୍ ମତେ ପିନ୍ଧାବ। ଠିକ ଅଛି, ହଁ। ଆର୍ କହିବନି, ଇ ବନ୍ଦ କର୍ଣ୍ଣର କରିଦେବ। ଆଚ୍ଛା। ହଁ। ତ ଫାଇନାଲି ଆମେ ପହଞ୍ଚି ଯାଇଛୁଁ ଆମର ଡ୍ରିମ୍ ନିକେ। ଆଉ କିଛି ବାଟ ଅଛି ଯିବାର ଲାଗି, ତ ଆମେ ଯାଉଛୁଁ। କିଶୋର ବି ତାର ରିଲ୍ସ ବନଉଛେ, ଇଆଡ଼େ ସଭାତ ବି ରିଲ୍ସ, ପୁରା ସବୁ ରିଲ୍ସ ବନାବାରେ ବିଜି ପୁରା। ତ ଆମେ ଯିମୁ ପାନି ନିକେ। ଦେଖୁନ୍ ପୁରା ମସ୍ତ ଭିଉ ଦେଖ। ତ ଫାଇନାଲି ଦୋସ୍ତ, ଆମେ ବୁଲୁଛୁ ପୁରା, ବହୁତ ଏନ୍ଜୟ କରୁଛୁ। ଦେଖ ନଦୀ ତରା। ଆଉ ଆମେ ପାନି ପାଖେ ଯିମୁ, ତ ଏଛେନ୍ ତ ପାନି ତରାର ଫୁଲ୍ ମାନେ ଅଛେ, ଘାସ ମାନେ ଅଛେ, ତ ଯାଇ ନାଇଁ ହେବାର୍। ତ ଆମେ ଦେଖୁଁ, ସଭାତ ଆମର ରିଲ୍ସ ବନାବାର ପୁରା ବିଜି ପୁରା, ତାର ଇନଷ୍ଟାଗ୍ରାମ ରିଲ୍ସ। ସେଟା ଆମର କିଶୋର ବି ବନାବାର ବିଜି। ତ ଆମେ ବିଲ୍ଡିଂ ଯେନ୍ ଦିଶୁଛେ ନାଇଁ କେଁ, ବିଲ୍ଡିଂ ନିକେ ଆମର ଯିବାର ପ୍ଲାନ୍। ତ ବହୁତ ବାଟ ଅଛେ, ତ ଆମେ ବାଇକରେ ଯିମୁ। ତ ଏଛେନ୍ ଆମର ଚାଲି ଚାଲି କେତେ ଚାଲମା, ତ ଆମେ ବାଇକରେ ଯିମୁ। ତ ଆମେ ବାଇକ୍ ନେଇ ଯାଉଛୁ। ସଭାତ ମାନେ ଦେଖୁନ୍ ଆଗେ ଆଗେ ଯାଉଛନ୍। ତ ଫାଇନାଲି ଆମେ ବାଇକ୍ ପାଖେ ପହଞ୍ଚି ଯାଇଛୁଁ। ଦେଖ, ଏନେ ଆମର ବାଇକ୍ ଖଡ଼ା ହେଇଛେ ଆଦେ। ତ ଫାଇନାଲି ଆମେ ପହଞ୍ଚି ଗଲୁ, ଅଲରେଡ଼ି ପହଞ୍ଚି ଯାଇଛୁଁ। ଆମେ ଯେନ୍ ଜାଗା ନିକେ ଲକ୍ଷ୍ୟସ୍ଥଳୀ ପହଞ୍ଚି ଯାଇଛୁଁ। ଦେଖ କିଶୋର ଏଟା କାଣା କରୁଛେ, ଦେଖ କିଶୋର। କିଶୋର କାଣା କରୁଛେ ଦେଖ ସେଆଡ଼େ। ତ ଦେଖ ତାର ଗଛ ମାନେ କେନ୍ତା ମସ୍ତ ଦିଶୁଛେ, ପୁରା ମସ୍ତ ଲାଗୁଛେ, ପୁରା ବଢ଼ିଆ। ତ ଆମେ ଯାଉଛୁ ସେ ବିଲ୍ଡିଂ ପାଖରେ, ଦେଖୁଁ କେନ୍ତା ଲାଗ୍ବା ଯେ। ତ ଦେଖ ବିଲ୍ଡିଂ ପୁରା କେଡ଼େ ବଡ଼ ବିଲ୍ଡିଂ ଦେଖ, ଖତରନାକ ପୁରା। ଇଆଡ଼େ ପୁରା ପାନି। ବିଲ୍ଡିଂ ରହିଲେ ଗୋଟେ ବଢ଼ିଆ ସୁବିଧା ନାଇଁ କେଁ? ପୁରା। ଆରାମ ସେ ଦେଖ, ପୁରା ସିନେରୀ ଦେଖି ପାରୁ, ପୁରା ନଦୀ ବି ଅଛି, ପାଖେ ଅଛି। ଦେଖ ପୁରା ମସ୍ତ ତାଲ ଗଛ। ଦେଖ ମାଛ ମାରୁଛନ୍, ଜୁମ୍ କରି ଦେଖେଇଦେମା। ଦେଖ ପୁରା ବହୁତ ମାଛ ମାରୁଛନ୍ ଇନ। ବଡ଼ ବଡ଼ ମାଛ ଅଛେ ବୋଧେ, ଆମେ ବି ନାଇଁ ଜାନି କେନ୍ତା ମାଛ ଅଛେ ଯେ। ତ ଫାଇନାଲି ଆମେ ପହଞ୍ଚି ଗଲୁନ। ये है ना बिल्डिंग हमारा, ଆଉ ଇଆଡ଼େ ପାନି, ପୁରା ବହୁତ ମଜା ଲାଗୁଛେ। ଆର୍ ଇଆଡ଼େ ଛୋଟିଆ ବଗିଚା ଅଛେ। ଦେଖୁନ୍, ଆମକେ ଏଣ୍ଟ୍ରି କରି ଦଉଛନ୍ କି ନାଇଁ ବଗିଚା ଭିତରେ। ଏଣ୍ଟ୍ରି କରିଦେଲେ ଭଲ୍ କଥା ଆଉ ବଢ଼ିଆ ମଜା ଲାଗ୍ବା। ତ ଫାଇନାଲି ଆମେ ଗେଟ୍ ନିକେ ପହଞ୍ଚି ଯାଇଛୁଁ। ପାର୍କ ଭିତରେ ପାର୍କ ଅଛେ। ତ ସଭା ଦେଖ ଏଣ୍ଟ୍ରି ମାରଲାନ, ଦେଖୁନ୍। ତାପରେ କିଶୋର ବି ଏଣ୍ଟ୍ରି ମାରୁଛେ। ତାପରେ ମୋର୍ ପାଲି। ଆସ, ଆସ। ଏଠି ମସ୍ତ ଅଛେ ଗେଟ୍ଟା। ଟେଂ ଟେଂ ଟେଂ, ତ ଆମେ ପାର୍କ ଭିତରେ ଢୁକି ଗଲୁ ଅଲରେଡ଼ି। ଦେଖ, ତାରି ରିଲ୍ସ ବନଉଛେ, ଆଉ ସଭା ବି ପୁରା ରିଲ୍ସ ବନାବାରେ ପୁରା ବିଜି। ପୁରା କେନେ ବସିଛେ ଦେଖ, ଖତରନାକ ଅଛେ ଇଆଡ଼େ। କେତେ ମହଲା ଥିବା ଭଗବାନ ତ ଗଣି ନାଇଁ ପାରବାର୍। ତ ଫାଇନାଲ ଆମେ ବୁଲୁଛୁ ମସ୍ତ। ନ ଦେଖୁନ୍, ପୁରା କେନ୍ତା ଫୁଲ୍ ମାନେ ପୁରା ପ୍ୟାରା ସା ଲାଗୁଛେ, ଫୁଲ୍ ମାନେ ପୁରା। ବହୁତ ସୁନ୍ଦର ଲାଗୁଛେ ଫୁଲ୍ ମାନେ। ତ ଆମେ ତ ବହୁତ ଏନ୍ଜୟ କରୁଛୁ ୟାର। ଗୁଟେ ରିଲ୍ସ ବନାମା, ସଭା ରିଲ୍ସ ଗୁଟେ ବନାମା, ସଭା ସାଙ୍ଗେ ରିଲ୍ସ ଟେ ବନାମୁ। ଠିକ୍ ଅଛି? From my better side, I wanna push you back, but that's all you want. Wanna wrap me up, I'm holding back. Tryna get me framed, throw me in cuffs. Said I attacked you, that's just a false truth. No need to argue, and yeah, I've had enough. You follow me anywhere I try to be alone. I find you there. ତ ଫାଇନାଲି ଆମେ ବାହାରି ପଡ଼ିଛୁ। ଦେଖ, କେତେ ସୁନ୍ଦର ଲାଗୁଛେ। ଦେଖ, ବିଲ୍ଡିଂଟା ପୁରା ଖତରନାକ, ପୁରା ସୁନ୍ଦର, ଅତି ସୁନ୍ଦର ଲାଗୁଛେ। ତ ଦେଖ, କେତେ ଲମ୍ବା, କେତେ ବଡ଼ ବିଲ୍ଡିଂ ଦେଖ। ତ ଇଆଡ଼େ ବି ନଦୀ ଦେଖ, ମଝିରେ ଟାପୁଟେ ଅଛେ, ଦେଖେଇ ଦେମୁ ଜୁମ୍ କରିକିରି ଟିକେ। ଦେଖ ଟାପୁ ଦେଖ, ଏଇଟା ଟାପୁ ଏ। ତ ଏଇନା ଆମେ ତ ଯାଇ ନାଇଁ ପାରୁ ସିଆଡ଼େ। ତ ବହୁତ ଏନ୍ଜୟ କରୁଛୁଁ। ଦେଖ, ଟାଉନ୍ ଘର୍ ମାନକେ ଦିଶୁଛେ ଦେଖ। ଆମେ ଏଟା ପାନି ତରାରେ ଏବେ ଆଇଛୁଁ। ସିଆଡ଼େ ତ ପାନି ଦେଖ ପାଖେ ଅଛେ ବହୁତ, ଆର୍ ଆଡ଼େ ମାଛ୍ ବି ମାରୁଛନ୍। ଆର୍ ଦେଖ, ଆମେ ଟିକେ ପାଖେ ନାଇଁନ, ଜୁମ୍ କରି ଦଉଛୁଁ। ହେ ବହୁତ ମାଛ୍ ମାରୁଛନ୍। ତ ସଭା ଦେଖ, ପାନି ପାଖକେ ଯାଉଛେ। ତ ଏନ ଦୁଇ ଚାରିଟା ଆମର ବାନ୍ଦା ମାନେ ଅଛନ୍, ଦେଖୁନ୍ ବାନ୍ଦା। ଡାକୁଛେଁ, ଶୁନବାର୍ ନାଇଁ। ଓ ଦୋସ୍ତ ମାନେ, ଆସ, ଆସ, ଆସ। ଆସ ବୋ। ଆସ, ଆସ, ଆସ। ଶୁଣି, ଯା, ଯା। ଏ, କାଣା ଖୋଜୁଛୁ ବେ? ବୋଲେ କାଣା ଖୋଜୁଛୁ ଇଆଡ଼େ? କାଣା ଖୋଜୁଛୁ, କାଣା ଖୋଜୁଛୁ? ତ ଫାଇନାଲି ଆମେ ପାର୍କରୁ ଏଛେନ୍ ବାହାରମୁ। ଦେଖ, ଆଗଆଡ଼େ ଶୋଭା ଆର୍ କିଶୋର ଯାଉଛନ୍ ବାଟେ ବାଟେ, ମାନେ ପ୍ରସ୍ଥାନ ହେବାର୍ ଲାଗି। ତ ମୁଇଁ ପଛେ ପଛେ ଯାଉଛେଁ। ଦେଖ କିଶୋର, ଦେଖ କେତେ ଷ୍ଟାଇଲ୍ ଠାରି ଗଛରେ। ତ ଇଟା ଆମର୍ ବାହାରବାର୍ ଗେଟ୍ ଆଏ, କିଶୋର ବାହାରଲାନ। ଇଟା ମୁଇଁ ବାହାରମି ଇଟା। ତ ବାହାରି ଗଲୁ ଆମେ। ଭିତରେ ବହୁତ ଏନ୍ଜୟ କଲୁ, ମୌଜ ମସ୍ତି ବହୁତ, ବହୁତ ସାରା ଇନଷ୍ଟାଗ୍ରାମ ରିଲ୍ସ ବନାଲୁ, ଟିକଟକ୍ ରିଲ୍ସ, ଟିକଟକ୍ ତ ନାଇଁ, ଆମର ଇଟା ମୌଜ ରିଲ୍ସ, ବହୁତ ସାରା ଏନ୍ଜୟ କଲୁ। ଆଉ ଏଛେନ୍ ଆମେ ଯାଉଛୁ ରୁମ୍କେ। କାଣା? ତାଲ୍ କେନ୍ ଫାଲ୍ ଫାଲ୍ ହେଇଛେ ତୁଇ? ସେ ବସ ତାଲ୍ ଫାଲ୍ ଫାଲ୍ ହେଇଛେ, ତାଲ୍ ତ ଫଲି ନାଇଁ କରି କେନ୍ ଫାଲ୍ ଫାଲ୍ ହେବା? ଆମେ ଦେଖ ପୁରା ସିନ୍ ଦେଖ, ଏଟା ମାନେ କାଣା କି ସେଫ୍ଟି ଲାଗି ନଦୀ ତରାରେ ଜାଲି ଦେଇଛନ୍, ମାନେ ଛୁଆ ଛୁଇ ମାନେ ଆସୁନ୍ ବୋଲି ତ। ତ ଏନ ଜାଲି ଦେଇଛନ୍ ସେଫ୍ଟି ଲାଗି, ବହୁତ ସୁବିଧା କରାହେଇଛେ। ତ ଦେଖ ପୁରା କେତେ ଦୂର ଗଲାନ ଶୋଭା, ଆମେ ପଛେ ପଛେ ଯାଉଛୁ କିଶୋର ସାଙ୍ଗେ। ତ ଦେଖ ଆଗଆଡ଼େ ମାଛ୍ ମାରୁଛନ୍, ଜୁମ୍ ଦେଖେଇ ଦଉଛେ। ଯେ ମାଛ୍ ମାରୁଛନ୍ ଦେଖ, ନଦୀ ତରାରେ ଜଣେ ଢୁକିଛେ। ଦେଖ ଟ୍ୟୁବ୍ ସବୁ ଧରିକରି ଅଛନ୍। ମାରୁଛନ୍ ନଦୀରେ ପୁରା ଖତରନାକ ବାଲା ମାଛ୍ ପୁରା। ତିନ୍ ଜଣ ପିଲା ପିଲା ଆଇଛନ୍ ରେ ବାଇକ୍। ନଦୀ ଦେଖ କେତେ ଖତରନାକ ସିନ୍ ପୁରା। ତ ଆଗଆଡ଼େ ମନ୍ଦିରଟେ ଅଛେ ତ। ଭିଡିଓ କଲ୍ କର, ଦେଖ। ଶୋଭା ତ ଏକଦମ ପୁରା ବିଜି ଫୋନ ରେ। ହେଲା କଥା, ରାତିରେ ବି କହୁଥିଲୁ। କାଣା? ଆଉ କାଣା କହୁଥିଲୁ ତୁଇ ନିଜେ ଭାବ ନା। ବୋଇଲେ କେନ୍ ଗୋଟେ ଯିମା ଶୋଭା? ତୁଇ ରେ ଧନ ବ୍ରେକଅପ୍ କରୁଛୁ, କେ ନାଇଁ ପାରୁଛୁ। ଏଟା ଶିବ ମନ୍ଦିର ଅଛି, ଦେଖାମୁ ଶିବ ମନ୍ଦିର କେ, କେନ୍ତା କେନ୍ତା। ଶିବ ମନ୍ଦିର ଟେ ଦେଖବୁ କେ ଦର୍ଶନ କରିବୁ ବୋଇଲେ। ଦେଖ କେନ୍ତା ପାନି ତରାରେ ମଜା କରୁଛନ୍, ଦେଖ ମାଛ୍ ମାରୁଛନ୍ ଇଆଡ଼େ ମାଛ୍। ଦେଖ ମାଛ୍ ମାରୁଛନ୍ ଲୋକ୍ ମାନେ। ଏନେ ଗୁଟେ ଲୋକଟେ ଶୁଇଛେ, ମୋବାଇଲ ଦେଖୁଛେ ଶୁଇକରି। ତ ଆମେ ମନ୍ଦିର ପାଖେ ପହଞ୍ଚି ଗଲୁନ। ସେ ମନ୍ଦିର, ଦେଖ ମନ୍ଦିର ଭିଉ, ପାନି ଦେଖ ଇଆଡ଼େ ଆରାମ ସେ ପୁରା ମନ୍ଦିର। ତ ହେନ ଆମର ବାଇକ୍ ଅଛି, ଦେଖ ତୋର ଆଡ଼େ। ତ ଦେଖ ଲୋକମାନେ କେତେ ଦେଖି ଆଇଛନ୍, ବାଇକ୍ ସବୁ ଅଛି, ଗାଡ଼ି ବି ଅଛି। ସେ ଷଣ୍ଢ, ଯେହେତୁ ଶିବ ମନ୍ଦିର ନା, ଯେତେ ଷଣ୍ଢ ଥିବେ ଶିବର ଯେହେତୁ ବାହନ। ତ ଏଇଟା ଆମର ବାଇକ୍, ଏଇଟା ଆମର ଗାଡ଼ିକେ ଛାଡ଼ିକିରି ପଲେଇଛନ୍ ସବୁ ଗାଡ଼ି, ଗୁଠେ ନାଇନ ଆମର ପାଖେ ଦେଖ, ଗୁଠେ ଗାଡ଼ି ନାଇନ। ସବୁ ଛାଡ଼ିକିରି ପଲେଇଛନ୍, କାନ୍ଦୁଛେ ବିଚରା। ଆଉ ଆମେ ବାହାରି ପଡ଼ିଛୁଁ ପାର୍କରୁ, ଆଉ ନଦୀ ବି ବହୁତ ଏନ୍ଜୟ କଲୁ। ତ ସେନ୍ ଯାଉଛୁ ଆମେ ଆମର ରୁମ୍କେ। ତ ଫାଇନାଲି ଆମେ ରୁମ୍ ପୁଛି ଗଲୁ, ତ ଏନୁ ମୋର ବ୍ଲଗ୍ ଏଣ୍ଡ କରୁଛେ ଏବେ। ତ ମୁଇଁ ଏବେ ରୁମ୍ ପୁଛି ଯାଇଛେ, ଆମର ଆଲବିସ୍ ଆମ ରୁମ୍କେ ଆସିଛେ ବୁଲି, ତେନୁ ମୋର ବ୍ଲଗ୍ ଏଣ୍ଡ କରୁଛେ, ବାଏ।